ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܡܢܕܪܫ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܐܝܟ ܕܒܝܕܥܝܐ ܝܬܘܢ، ܝܘܡܐ ܕܥܪܘܒܬܐ 21 ܡܝܪܚܐ ܕܫܒܛ ܝܠܗ ܕܟܪܐ ܕܥܢܝܕ̈ܐ. ܒܘܬ ܕܐܗܐ ܗܡܙܡܬܢ ܒܬ ܗܘܝܐ ܬܚܘܬ ܫܡܐ ܕܟܪܐ ܕܡܘܬܐ. ܡܘܚܒ̈ܝ، ܥܕܬܐ ܩܕܝܫܬܐ ܕܡܕܢܚܐ ܒܕܐܝܡܘܬܐ ܥܠܢܘܗ ܘܟܗܢܘܗ ܟܐ ܗܡܙܡܝ ܒܘܬ ܝܘܬܪܢܐ ܪܘܚܢܝܐ ܕܚܒܝܫܐ ܝܢܐ ܓܘ ܡܘܬܐ، ܓܘ ܕܟܪܐ ܕܥܢܝܕ̈ܐ، ܝܢ ܓܘ ܟܠ ܪܙܐ ܕܦܐܫ ܡܘܩܪܒܐ ܥܠ ܪܘܚܐ ܕܚܕ ܡܢ ܡܗܘܡܢ̈ܐ. ܒܪܢܫܐ ܕܠܐ ܡܬܚܡܢ ܒܡܘܬܐ، ܟܡܐ ܗܣܢܝ ܒܬ ܢܦܠ ܓܘ ܫܗܘܬܝܬ̈ܐ ܕܕܘܢܝܐ ܘܒܬ ܚܝܐ ܓܘ ܚܛܝܬܐ. ܗܘ ܥܬܝܪܐ ܣܟܠܐ ܚܫܒ ܠܗ ܕܒܬ ܚܝܐ ܩܐ ܪܒܐ ܫܢ̈ܐ، ܘܫܘܪܐ ܠܗ ܡܬܚܡܘܢܐ ܠܣܬܪܐ ܥܡ ܒܪܗ ܘܠܒܢܝܐ ܒܘܫ ܓܘܪܐ ܡܢܝܗܝ ܩܕ ܡܒܣܡ ܒܛܒܬ̈ܐ. ܠܘܩܐ 12 ܓܪܓܐ 18 ܠ19. ܡܘܬܐ ܓܪܓ ܒܕܐܝܡܘܬܐ ܬܟܪܚ ܠܗ ܓܘ ܨܠܘܬܐ ܕܥܕܢܐ ܕܕܡܟܐ. ܬܟܪܚ ܠܗ ܓܘ ܟܠ ܨܠܘܬܐ ܒܟܠ ܥܕܢܐ. ܘܐܡܪܚ ܥܡ ܢܒܝܐ: ܒܗܪܢ ܥܝܢܝ، ܠܐ ܗܘܝܐ ܛܠܢ ܠܡܘܬܐ. ܡܙܡܘܪܐ ܕ13 ܓܪܓܐ 3. ܕܠܐ ܫܟ ܕܟܪܐ ܕܡܘܬܐ ܐܝܬ ܠܗ ܝܘܬܪܢܐ، ܒܘܬ ܕܐܗܐ ܥܕܬܐ ܟܐ ܡܕܟܪܐ ܠܗ ܒܝܢ. ܦܪܝܫܐܝܬ ܓܪܓ ܬܟܪܚ ܠܗ ܓܘ ܨܠܘܬܐ ܕܠܝܠܐ، ܣܒܒ ܫܢܬܐ ܕܠܝܠܐ ܟܐ ܕܡܝܐ ܠܫܢܬܐ ܕܡܘܬܐ، ܘܓܘܗ ܒܪܢܫܐ ܟܐ ܡܢܫܐ ܘܬܠܩ ܘܠܐ ܪܓܫ ܒܟܠܝܗܝ ܪܚܫܗ، ܘܟܐ ܦܐܫ ܡܫܘܡܗܐ ܒܡܘܬܐ ܟܪܝܐ. ܡܘܬܐ ܚܘܬܡܐ ܝܠܗ ܕܟܠ ܚܝܐ، ܘܫܘܪܝܐ ܝܠܗ ܕܚܝ̈ܐ ܐܒܕܝܢܝ̈ܐ. ܐܚܢܢ ܒܢܘܢ̈ܐ ܡܗܘܡܢ̈ܐ ܕܥܕܬܐ ܕܡܕܢܚܐ، ܩܐ ܚܕ ܦܪܨܘܦܐ ܕܟܐ ܚܝܐ ܓܘ ܚܛܝܬܐ، ܘܐܝܡܢ ܕܡܐܬ، ܟܐ ܐܡܪܚ ܡܝܬ ܠܗ، ܣܒܒ ܡܝܬܐ ܝܠܗ ܐܘܦ ܡܢ ܚܝ̈ܐ ܐܒܕܝܢܝ̈ܐ. ܐܝܢܐ ܗܘ ܕܡܐܬ ܟܕ ܒܚܝܐ ܝܠܗ ܓܘ ܪܙܝܐ ܕܡܪܝܐ، ܟܐ ܐܡܪܚ ܡܫܘܢܝ ܠܗ، ܣܒܒ ܡܫܢܘܝܐ ܝܠܗ ܠܚܝ̈ܐ ܐܒܕܝܢܝ̈ܐ. ܝܢ ܟܐ ܐܡܪܚ ܕܡܘܢܝܚ ܠܗ، ܣܒܒ ܡܘܢܝܚ ܠܗ ܡܢ ܚܝ̈ܐ ܡܟܟܚܢ̈ܐ ܕܙܒܢܐ، ܘܒܬ ܡܢܝܚ ܓܘ ܚܝ̈ܐ ܐܒܕܝܢܝ̈ܐ. ܚܕ ܝܘܡܐ ܡܢ ܝܘܡܢ̈ܐ ܗܪ ܒܬ ܟܠܚ ܩܡ ܕܝܢܐ ܟܐܢܐ، ܘܐܗܐ ܫܪܪܐ ܝܠܗ، ܘܓܪܓ ܗܘܚ ܡܗܘܕܪ̈ܐ ܓܢܬܢ ܐܠܗ. ܐܒܗܬܢ ܩܕܝܫ̈ܐ ܒܕܐܝܡܘܬܐ ܡܘܬܒܐ ܝܗܘܘ ܩܡ ܥܝܢܬܝܗܝ ܨܘܪܬܐ ܕܕܝܘܢ. ܒܘܬ ܕܐܗܐ ܪܒܐ ܙܗܝܪ̈ܐ ܝܗܘܘ ܓܘ ܚܝܝܗܝ ܪ̈ܘܚܢܝܐ. ܐܝܢܐ ܒܢܘܢ̈ܐ ܕܥܠܡܐ ܡܘܬܒܐ ܝܗܘܘ ܩܡ ܥܝܢܬܝܗܝ ܫܗܘܬܝܬ̈ܐ ܕܥܠܡܐ. ܘܒܢܘܢ̈ܐ ܕܐܠܗܐ ܟܠ ܠܝܠܐ ܓܘ ܨܠܘܬܝܗܝ ܟܐ ܐܡܪܝ ܗܘܘ: ܗܐ ܐܢܐ ܗܕܝܪܐ ܝܘܢ ܕܟܠܢ ܩܡ ܕܝܢܐ ܟܐܢܐ ܒܪܬܪܬܐ ܡܢ ܒܘܫܝܘܬܐ ܕܚܛܝܬܝ. ܒܘܬ ܕܐܗܐ، ܡܢ ܩܕܡ ܟܠܢ ܩܡ ܕܝܢܐ ܟܐܢܐ، ܓܪܓ ܟܠܢ ܩܡ ܢܝܬܝ ܘܫܪܪܝ. ܒܐܡܪܐ ܝܠܗ ܚܕ ܡܢ ܐܒܗ̈ܬܐ: ܕܘܢ ܝܐ ܐܚܘܢܝ ܠܓܢܘܟ ܡܢ ܕܩܕܡ ܦܝܫܬ ܕܝܢܐ. ܣܒܒ ܐܢ ܕܝܢܬ ܠܓܢܘܟ، ܒܬ ܡܕܪܣܬ ܠܓܠܛܘܟ. ܠܐ ܣܦܪܬ ܗܠ ܕܟܠܬ ܩܡ ܕܝܢܐ ܟܐܢܐ، ܣܒܒ ܬܡܐ ܠܝܬ ܬܝܒܘܬܐ ܘܫܒܩܬܐ ܕܓܢܗ̈ܬܐ. ܗܕܝܪܐ ܝܘܢ ܕܟܠܢ ܕܩܡ ܕܝܢܐ ܟܠܝܬܐ ܡܠܝܬܐ ܡܢ ܪܬܪܬܐ ܘܙܕܘܥܬܐ، ܟܠܝܬܐ ܕܣܦܪܬܐ ܠܦܠܛܐ ܕܝܘܢ. ܡܘܚܒ̈ܝ، ܗܝܟ ܠܐ ܓܠܛܬ ܘܐܡܪܬ ܗܕܝܪܐ ܝܘܢ ܕܟܠܢ ܩܡ ܡܫܝܚܐ ܚܢܢܐ ܘܡܪܚܡܢܐ، ܐܠܐ ܩܡ ܕܝܢܐ ܟܐܢܐ. ܣܒܒ ܚܢܢܐ ܘܪ̈ܚܡܐ ܥܠ ܐܪܥܐ ܝܢܐ، ܐܝܟܐ ܕܐܝܬ ܥܕܢܐ ܩܐ ܬܝܒܘܬܐ. ܐܝܢܐ ܓܘ ܝܘܡܐ ܕܕܝܘܢ ܡܙܕܝܢܬܐ ܒܬ ܟܠܚ ܩܡ ܕܝܢܐ ܟܐܢܐ، ܘܥܡܢ ܒܬ ܟܠܝ ܟܠܝܗܝ ܦܘܠܚܢܢ. ܟܠ ܦܘܠܚܢܐ ܕܒܘܬ ܕܝܗ ܠܐ ܝܘܚ ܡܩܪܘܒܐ ܬܝܒܘܬܐ، ܒܬ ܟܠܐ ܥܡܢ. ܕܘܢ ܓܢܘܟ ܥܠ ܟܠ ܦܘܠܚܢܐ ܕܝܘܡܐ ܕܠܐ ܝܠܗ ܐܝܟ ܪܙܝܐ ܕܡܪܝܐ ܡܢ ܩܕܡ ܕܕܡܟܬ. ܝܐ ܡܪܝܐ، ܟܠ ܚܛܝܬܐ ܕܥܒܝܕܐ ܠܢ ܕܪܩܘܒܠܘܟ ܐܕܝܘܡ ܝܘܡܐ، ܐܢ ܒܥܒܕܐ، ܝܢ ܒܗܡܙܡܬܐ، ܝܢ ܒܪܥܝܢܐ، ܝܢ ܒܪܚܫܐ، ܦܚܠ ܠܢ ܘܫܒܘܩ ܠܢ ܓܢܗ̈ܬܢ، ܒܘܬ ܚܛܪ ܕܫܡܘܟ ܩܕܝܫܐ ܛܒܐ ܘܡܚܒܢܐ ܕܒܢܝ̈ܢܫܐ. ܡܬܒܚ ܟܠ ܚܛܝܬܐ ܩܡ ܥܝܢܬܢ، ܩܕ ܒܬܝܒܘܬܐ ܓܪܕ ܠܗ ܡܪܝܐ ܒܕܡܗ ܙܟܝܐ. ܓܘ ܝܘܡܐ ܕܕܝܘܢ ܠܝܬ ܗܝܪܢܐ ܘܠܐ ܣܢܕܢܐ، ܐܠܐ ܕܝܘܢ ܝܠܗ. ܠܐܟܐ ܥܠ ܐܪܥܐ ܟܐ ܡܚܚ ܒܝܬ ܓܘܣܐ ܒܩܕܝܫ̈ܐ، ܐܝܢܐ ܒܗܘ ܝܘܡܐ ܠܝܬ ܒܝܬ ܓܘܣܐ. ܒܝܬ ܓܘܣܐ ܕܒܪܢܫܐ ܝܢܐ ܦܘܠܚܢܗ، ܐܢ ܛܒ̈ܐ ܝܢ ܒܝܫ̈ܐ. ܚܙܝܡܘܢ ܡܘܕܝ ܐܡܝܪܗ ܒܒܢ ܐܒܪܗܡ ܩܐ ܗܘ ܐܢܫܐ ܥܬܝܪܐ: ܕܟܘܪ ܕܩܘܒܠ ܠܘܟ ܛܒܬܘܟ ܓܘ ܚܝܘܟ، ܘܠܥܙܪ ܒܝܫܬ̈ܐ، ܘܥܡ ܕܐܢܝ ܟܠܝܗܝ ܗܘܬܐ ܓܘܪܬܐ ܡܘܬܒܬܐ ܝܠܗ ܒܝܠܢ ܘܒܝܠܘܟܘܢ. ܐܢܝ ܕܒܥܝ ܡܐܟܐ ܕܥܒܪܝ ܠܟܣܠܘܟܘܢ ܠܐ ܡܨܝ، ܐܘܦ ܠܐ ܕܡܢ ܬܡܐ ܥܒܪܝ ܠܟܣܠܢ. ܠܘܩܐ 16، ܓܪܓܐ ܕ25 ܠ26. ܡܘܚܒ̈ܝ، ܡܙܕܝܢܬܐ ܝܠܗ ܘܣܗܡܢܬܐ ܗܝ ܣܥܬ ܒܘܬ ܕܝܗ ܐܡܝܪܗ ܫܠܝܚܐ: ܙܕܘܥܬܐ ܓܘܪܬܐ ܝܠܗ ܠܢܦܠܐ ܒܐܝܕܬ̈ܐ ܕܐܠܗܐ ܚܝܐ. ܥܒܪ̈ܝܐ 10، ܓܪܓܐ ܕ31. ܠܐܟܐ ܥܠ ܐܪܥܐ ܟܐ ܐܡܪܚ: ܐܝܟ ܪ̈ܚܡܘܟ ܝܐ ܡܪܝܐ، ܘܠܐ ܐܝܟ ܚܛܝܬ̈ܢ. ܣܒܒ ܐܝܬ ܥܕܢܐ ܩܐ ܪ̈ܚܡܐ ܘܩܐ ܬܝܒܘܬܐ. ܐܝܢܐ ܒܗܘ ܝܘܡܐ ܐܝܬ ܕܝܘܢ ܥܠ ܟܠ ܗܡܙܡܬܐ ܒܛܠ ܕܦܠܛܐ ܡܢ ܦܘܡܐ. ܒܣ ܡܘܚܒ̈ܝ، ܕܝܘܢ ܠܐ ܝܠܗ ܐܚܟܝ ܥܠ ܚܛܝܬ̈ܐ ܓܘܪ̈ܐ، ܐܠܐ ܐܘܦ ܥܠ ܕܐܢܝ ܕܟܐ ܚܫܒܚ ܠܗܘܢ ܙܥܘܪ̈ܐ ܘܗܝܟ ܡܢܕܝ ܝܢܐ. ܒܣ ܐܢ ܕܝܘܢ ܗܕܟܐ ܩܫܝܬܐ ܝܠܗ ܘܡܙܕܝܢܬܐ، ܦܠܘܚ ܐܝܟ ܨܒܝܢܐ ܕܡܪܝܐ، ܥܒܘܕ ܪ̈ܚܡܐ ܩܕ ܟܠܝ ܠܕܦܢܘܟ ܒܗܘ ܝܘܡܐ. ܣܒܒ ܡܪܝܐ ܐܡܝܪܗ: ܛܘܒܐ ܠܡܪ̈ܚܡܢܐ ܕܥܠܝܗܝ ܒܬ ܗܘܝ ܪ̈ܚܡܐ. ܡܬܒ ܠܘܟ ܚܙܝܢܐ ܓܘ ܫܡܝܐ، ܩܕ ܠܐ ܟܠܬ ܓܘ ܙܕܘܥܬܐ ܘܪܬܪܬܐ ܩܡ ܕܝܢܐ. ܛܘܒܐ ܕܦܪܩܚ ܡܢ ܓܢܗ̈ܬܢ ܘܚܛܝܬ̈ܢ ܘܐܚܢܢ ܥܠ ܦܬܐ ܕܐܪܥܐ. ܛܘܒܐ ܕܐܢܝܬܢ ܡܪܥܫܐ ܠܢ ܡܢ ܕܩܕܡ ܕܟܠܚ ܩܡ ܕܝܢܐ ܕܟܠ. ܒܐܡܪܐ ܝܠܗ ܫܠܝܚܐ: ܣܙܓܪܘܢ ܥܡ ܐܠܗܐ. 2 ܩܘܪ̈ܢܬܝܐ ܩܦܠܐܘܢ 5 ܓܪܓܐ ܕ20. ܡܘܚܒ̈ܝ، ܡܠܝܙ ܘܦܪܘܩ ܡܢ ܚܛܝܬ̈ܘܟ، ܣܒܒ ܒܗܘ ܝܘܡܐ ܠܝܬ ܥܕܢܐ ܘܬܪܥܐ ܒܬ ܦܐܫ ܕܒܝܪܐ. ܘܩܕ ܠܐ ܦܝܫܐ ܐܡܝܪܬܐ ܩܬܘܟ ܕܐܟܝ ܕܐܡܝܪܗ ܩܐ ܐܝܙܒܠ: ܝܗܒܠܝ ܐܠܗ ܥܕܢܐ ܕܬܘܒ ܗܘܐ، ܘܠܐ ܝܠܗ ܒܒܥܝܐ ܠܬܘܒܐ. ܓܠܝܢܐ 2 ܓܪܓܐ ܕ21. ܐܠܗܐ ܡܩܘܘܠܐ ܝܠܗ ܩܬܢ ܘܒܐܡܪܐ ܒܕܐܝܡܘܬܐ: ܕܥܘܪܘܢ ܠܟܣܠܝ ܘܒܬ ܕܥܪܢ ܐܠܘܟܘܢ. ܡܠܐܟܝ 3 ܓܪܓܐ ܕ7. ܒܣ ܬܝܡܘܢ ܕܥܪܚ ܐܠܗ، ܘܐܢ ܕܥܪܚ، ܝܐ ܪܒ ܡܘܕܝ ܒܬ ܗܘܝ ܠܢ؟ ܚܝܐ ܒܬ ܚܝܐ ܘܠܐ ܡܐܬ. ܟܠܗ ܓܢܗ̈ܗ ܕܥܒܝܕ ܠܗ ܠܐ ܦܝܫܝ ܕܟܝܪ̈ܐ ܐܠܗ. ܚܙܩܝܐܝܠ 18 ܓܪܓܐ ܕ21 ܠ22. ܘܒܘܬ ܕܐܢܝ ܕܡܩܪܒܝ ܬܝܒܘܬܐ، ܒܐܡܪܐ ܝܠܗ ܟܬܒܐ: ܒܬ ܦܚܠܢ ܠܥܘܠܝܗܝ ܘܠܚܛܝܬ̈ܝܗܝ ܠܐ ܬܟܪܢ ܡܢܕܪܫ. ܐܪܡܝܐ 31 ܓܪܓܐ ܕ34. ܒܣ ܒܝܘܡܐ ܕܕܝܘܢ ܠܐ ܦܝܫܝ ܚܙܝܐ ܐܢܝ ܚܛܝܬ̈ܐ. ܘܛܘܒܐ ܠܗܘ ܒܪܢܫܐ ܕܠܐ ܚܫܒ ܠܗ ܡܪܝܐ ܚܛܝܬܗ. ܝܐ ܡܪܝܐ، ܕܝܘܢܘܟ ܡܙܕܥܢܬܐ ܝܠܗ، ܓܘܗ ܒܬ ܓܡܥܝ ܒܢܝ̈ܢܫܐ، ܒܬ ܟܠܝ ܡܠܐܟܘܟ، ܘܟܬܒ̈ܐ ܒܬ ܦܝܫܝ ܦܬܝܚ̈ܐ، ܦܘܠܚܢ̈ܐ ܒܬ ܦܝܫܝ ܓܠܝ̈ܐ، ܘܚܘܫܒ̈ܐ ܒܬ ܦܝܫܝ ܡܨܘܚܨܝܐ. ܘܬܡܐ ܒܬ ܚܨܕܚ ܠܟܠ ܡܢܕܝ ܕܙܪܝܥܐ ܝܘܚ ܥܠ ܦܬܐ ܕܐܪܥܐ. ܝܘܡܐ ܕܕܝܘܢ ܝܘܡܐ ܕܚܨܕܐ ܝܠܗ. ܒܣ ܡܘܚܒ̈ܝ، ܗܠ ܐܢܬ ܙܪܝܥܐ ܝܘܬ ܩܐ ܦܓܪܐ ܝܢ ܩܐ ܪܘܚܐ؟ ܒܐܡܪܐ ܝܠܗ ܫܠܝܚܐ: ܠܝܬ ܓܘܢܗܟܪܘܬܐ ܠܐܢܝ ܕܝܢܐ ܒܝܫܘܥ ܡܫܝܚܐ. ܪ̈ܗܘܡܝܐ 8 ܓܪܓܐ ܕ1. ܐܢ ܕܝܘܬ ܓܘ ܝܫܘܥ ܡܫܝܚܐ ܘܟܐ ܚܕܪܬ ܐܝܟ ܪܘܚܐ، ܠܐ ܙܕܥܬ ܐܝܡܢ ܕܟܠܬ ܩܡ ܕܝܢܐ ܟܐܢܐ، ܘܫܡܘܟ ܠܐ ܦܐܫ ܟܬܝܒܐ ܓܘ ܟܬܒܐ ܕܓܘܢܗܟܪ̈ܐ، ܐܠܐ ܓܘ ܟܬܒܐ ܕܚܝ̈ܐ. ܒܐܡܪܐ ܝܠܗ ܝܘܚܢܢ ܫܠܝܚܐ ܓܘ ܣܦܪܐ ܕܓܠܝܢܐ: ܘܚܙܐ ܠܝ ܠܡܝ̈ܬܐ، ܠܓܘܪ̈ܐ ܘܠܙܥܘܪ̈ܐ، ܒܟܠܝܐ ܩܡ ܐܠܗܐ، ܘܟܬܒ̈ܐ ܦܝܫܠܗܘܢ ܦܬܝܚ̈ܐ، ܘܟܬܒܐ ܐܚܪܢܐ ܦܝܫܠܗ ܦܬܝܚܐ، ܗܘ ܕܝܠܗ ܕܚܝ̈ܐ. ܘܦܝܫܠܗܘܢ ܕܝܢܐ ܡܝ̈ܬܐ ܡܢ ܕܐܢܝ ܕܝܗܘܘ ܟܬܝܒ̈ܐ ܓܘ ܟܬܒܐ ܐܝܟ ܦܘܠܚܢ̈ܐ. ܕܝܢܐ ܟܠ ܚܕ ܐܝܟ ܦܘܠܚܢܗ. ܘܐܢ ܐܢܫܐ ܠܐ ܦܝܫܠܗ ܡܫܟܚܐ ܟܬܝܒܐ ܓܘ ܟܬܒܐ ܕܚܝ̈ܐ، ܦܝܫܠܗ ܕܪܝܐ ܓܘ ܕܗܝ ܝܡܐ ܕܢܘܪܐ. ܓܠܝܢܐ 20، ܓܪܓܐ 12 ܠ15. ܝܡܐ ܕܢܘܪܐ ܡܙܕܝܢܬܐ ܝܠܗ ܕܡܢܗ ܟܐ ܪܓܕܝ ܘܟܐ ܫܚܫܝ ܚܛܝ̈ܐ، ܘܐܘܦ ܙܐ ܒܬ ܢܟܦܝ ܘܦܝܫܝ ܠܝܡܐ ܩܡ ܡܠܐܟ̈ܐ ܘܩܕܝܫ̈ܐ ܘܒܢܝ̈ܢܫܐ. ܡܘܚܒ̈ܐ، ܒܬ ܡܥܓܒܝ ܐܝܡܢ ܕܦܝܫܝ ܓܠܝܐ ܚܛܝܬ̈ܢ ܩܡܝܗܝ، ܘܒܬ ܐܡܪܝ: ܐܝܟܐ ܝܗܘܘ ܦܝܫܐ ܛܫܝܐ ܟܠܗ ܐܢܐ؟ ܝܐ ܪܒ، ܡܛܘܫܝܐ ܝܗܘܘ ܬܚܘܬ ܠܒܫܬܐ ܕܥܠܕܝܬܐ؟ ܐܝܟ ܩܒܪ̈ܘܬܐ ܡܘܚܘܪ̈ܐ ܡܢ ܒܕܪ، ܐܝܢܐ ܡܢ ܓܘܝܐ ܡܠܝܐ ܓܪ̈ܡܐ ܚܡܝܩ̈ܐ. ܒܫܪܝܪܘܬܐ ܝܘܡܐ ܝܠܗ ܡܙܕܝܢܐ، ܝܘܡܐ ܕܟܠܝܬܐ ܩܡ ܕܝܢܐ ܟܐܢܐ. ܗܝܓܗ ܡܠܟ̈ܐ ܕܐܪܥܐ ܘܓܢܒܪ̈ܐ ܘܥܬܝܪ̈ܐ ܘܟܠ ܬܗܪ ܕܒܪܢܫܐ ܒܬ ܛܫܝ ܓܢܝܗܝ ܓܘ ܓܦܝܬ̈ܐ ܘܟܠܦܦ̈ܐ ܕܛܘܪ̈ܢܐ، ܘܒܬ ܐܡܪܝ ܩܐ ܛܘܪ̈ܢܐ ܘܐܝܣܪ̈ܐ: ܢܦܘܠܘܢ ܥܠܢ ܘܡܟܣܝܡܘܢ ܠܢ ܡܢ ܩܡ ܦܬܐ ܕܗܘ ܕܝܬܝܒܐ ܝܠܗ ܥܠ ܟܘܪܣܝܐ ܘܡܢ ܩܡ ܟܪܒܐ ܕܦܪܐ، ܝܥܢܝ ܡܫܝܚܐ. ܣܒܒ ܐܬܐ ܠܗ ܝܘܡܐ ܕܟܪܒܐ ܚܝܠܢܐ، ܘܡܢܝ ܡܨܐ ܠܟܠܝܐ؟ ܗܘ ܝܘܡܐ، ܡܘܚܒ̈ܝ، ܒܬ ܗܘܐ ܝܘܡܐ ܕܦܪܫܬܐ ܒܝܠ ܕܐܢܝ ܕܟܠܝ ܡܢ ܝܡܝܢܐ ܘܡܢ ܣܡܠܐ، ܒܝܠ ܕܐܢܝ ܕܒܬ ܐܡܪ ܐܠܝܗܝ: ܬܝܡܘܢ ܒܪ̈ܝܟܐ ܕܒܒܝ، ܝܪܘܬܘܢ ܠܡܠܟܘܬܐ ܕܗܘܕܪܬܐ ܝܠܗ ܩܬܘܟܘܢ ܡܢ ܩܕܡ ܒܢܝܬܐ ܕܥܠܡܐ. ܘܒܝܠ ܕܐܢܝ ܕܒܬ ܐܡܪ ܐܠܝܗܝ: ܪܚܘܩܘܢ ܡܢܝ ܠܝܛ̈ܐ ܠܢܘܪܐ ܕܠܐܒܕ، ܗܝ ܕܡܗܘܕܪܬܐ ܝܠܗ ܠܣܛܢܐ ܘܚܝܠܘ̈ܬܗ. ܒܗܘ ܝܘܡܐ ܒܬ ܓܡܥܝ ܠܟܣܠܝܗܝ ܟܠܝܗܝ ܡܠܬ̈ܐ ܕܐܪܥܐ، ܒܬ ܦܪܫ ܠܗܘܢ ܡܢ ܐܘܕܠܐ، ܕܐܟܝ ܕܪܥܝܐ ܦܪܫ ܠܥܪ̈ܒܐ ܡܢ ܓܕܝ̈ܐ. ܒܗܘ ܝܘܡܐ ܒܬ ܥܒܪܝ ܒܬܘܠܬ̈ܐ ܚܟܝܡܬ̈ܐ ܠܓܢܘܢܐ، ܐܝܢܐ ܐܢܝ ܣܟܠܬ̈ܐ ܒܬ ܦܝܫܝ ܠܒܕܪ ܡܦܪܦܘܠܐ ܒܡܪܝܐ، ܘܒܬ ܐܡܪ ܐܠܝܗܝ: ܒܕܘܙܘܬܐ ܒܐܡܪܐ ܝܘܢ ܕܠܐ ܝܕܥܢܘܟܘܢ. ܩܡܘܕܝ ܒܬ ܟܠܐ ܒܪܢܫܐ ܒܪܬܪܬܐ ܘܙܕܘܥܬܐ ܩܡ ܕܝܢܐ ܟܐܢܐ؟ ܣܒܒ ܚܕ ܡܢ ܬܠܡܝܬ̈ܐ ܝܠܗ ܛܪܕܬܐ ܡܢ ܩܕܡ ܡܪܝܐ ܐܠܗܐ، ܛܪܕܬܐ ܡܢ ܓܘ ܟܢܘܫܬܐ ܕܕܟܝ̈ܐ ܘܙܕܝܩ̈ܐ. ܬܠܡܬܐ ܕܛܪܕܬܐ، ܡܘܚܒ̈ܝ، ܡܫܘܪܝܬܐ ܝܠܗ ܡܢ ܝܘܡܐ ܕܒܒܢ ܐܕܡ. ܩܐ ܕܐܢܝ ܫܘܗܪ̈ܢܐ، ܥܒܕܢ̈ܐ ܕܥܓܝܒܘܝܬ̈ܐ ܐܡܝܪܗ: ܪܚܘܩܘܢ ܡܢܝ ܦܠܚ̈ܐ ܕܥܘܠܐ. ܘܩܐ ܒܬܘܠܬ̈ܐ ܣܟܠܬ̈ܐ ܐܡܝܪܗ: ܠܐ ܝܕܥܢܘܟܘܢ. ܘܩܐ ܪܒܐ ܚܛܝ̈ܐ ܐܡܝܪܗ: ܪܚܘܩܘܢ ܡܢܝ ܦܠܚ̈ܐ ܕܥܘܠܐ. ܘܦܝܫܠܗ ܐܡܝܪܬܐ ܕܐܢܝ ܒܬ ܦܝܫܝ ܪܘܦܝܐ ܠܒܕܪ ܓܘ ܚܫܟܐ ܒܪܝܐ. ܣܒܒ ܐܠܗܐ ܒܗܪܐ ܝܠܗ، ܘܩܕܝܫ̈ܐ ܘܟܐܢ̈ܐ ܘܙܕܝܩ̈ܐ ܒܗܪܐ ܝܢܐ. ܘܐܘܪܫܠܡ ܫܡܝܢܝܬܐ ܡܕܝܢܬܐ ܝܠܗ ܒܘܗܪܢܬܐ، ܘܚܛܝ̈ܐ ܒܬ ܗܘܝ ܒܕܪ ܡܢ ܡܥܡܪܐ ܕܐܠܗܐ ܥܡ ܒܢܝ̈ܢܫܐ. ܟܡܐ ܒܬ ܗܘܝܐ ܥܣܩܐ ܐܗܘܠ ܕܐܢܝ ܕܒܬ ܦܝܫܝ ܛܪܝܕܐ ܡܢ ܟܣ ܐܠܗܐ. ܘܛܪܕܬܐ ܡܢ ܟܣ ܐܠܗܐ ܝܠܗ ܗܝ ܬܠܡܬܐ ܒܘܫ ܩܫܝܬܐ ܕܒܬ ܩܒܠܝ ܠܗ ܚܛܝ̈ܐ. ܒܬ ܦܝܫܝ ܛܪܝܕ̈ܐ ܡܢ ܒܘܣܡܐ ܐܒܕܝܢܝܐ، ܡܢ ܫܘܬܦܬܐ ܕܥܡ ܡܠܐܟ̈ܐ ܘܩܕܝܫ̈ܐ، ܡܢ ܐܝܠܢܐ ܕܚܝ̈ܐ ܘܡܢ ܟܠܝܠܐ ܕܚܝ̈ܐ. ܡܢ ܡܢܕܝ ܕܥܝܢܐ ܕܠܐ ܝܠܗ ܚܙܝܬܐ ܘܢܬܐ ܠܐ ܝܠܗ ܫܡܝܥܬܐ، ܘܠܐ ܣܝܩܐ ܝܠܗ ܥܠ ܚܘܫܒܐ ܕܒܪܢܫܐ. ܒܘܬ ܟܠܝܗܝ ܐܢܝ ܒܬ ܟܠܐ ܚܛܝܐ ܩܡ ܐܠܗܐ ܒܙܕܘܥܬܐ ܘܪܬܪܬܐ. ܒܬ ܗܘܐ ܒܙܕܥܝܐ ܡܢ ܓܘܢܓܪܐ ܐܒܕܝܢܝܐ، ܕܓܘ ܢܘܪܐ ܕܡܗܘܕܪܬܐ ܝܠܗ ܩܐ ܣܛܢܐ ܘܚܝܠܘ̈ܬܗ، ܘܐܝܟܐ ܕܐܝܬ ܒܟܝܐ ܘܚܪܚܟܬܐ ܕܟܟ̈ܐ. ܒܣ ܡܘܚܒ̈ܝ، ܐܝܬܠܢ ܥܕܢܐ ܕܦܪܩܚ ܡܢ ܟܠܗ ܕܐܢܝ، ܕܥܪܚ ܠܟܣ ܐܠܗܐ ܩܕ ܠܐ ܟܠܚ ܩܡܗ ܒܙܕܘܥܬܐ، ܐܠܐ ܒܚܕܘܬܐ، ܩܕ ܠܒܠ ܠܢ ܐܝܟܐ ܕܗܘ ܝܠܗ. ܘܬܡܐ ܒܬ ܚܝܚ ܓܘ ܚܕܘܬܐ ܕܠܝܬ ܠܗ ܚܘܬܡܐ، ܐܝܢܝ ܕܐܘܦ ܚܕ ܠܐ ܡܨܐ ܕܫܩܠ ܠܗ ܡܢܢ. ܐܝܢ ܘܐܡܝܢ. ܡܘܚܒ̈ܝ، ܐܝܟ ܕܡܘܕܥ ܠܢ ܒܫܘܪܝܐ، 21 ܡܝܪܚܐ ܕܫܒܛ ܒܗܘܝܐ ܝܠܗ ܝܘܡܐ ܕܥܪܘܒܬܐ ܕܟܪܐ ܕܥܢܝܕ̈ܐ. ܩܡܘܕܝ ܥܕܬܐ ܡܘܬܒ ܠܗ ܐܗܐ ܥܪܘܒܬܐ ܐܚܪܝܬܐ، ܥܪܘܒܬܐ ܕܕܢܚܐ، ܡܢ ܩܕܡ ܨܘܡܐ، ܕܗܘܐ ܕܟܪܐ ܕܟܠܝܗܝ ܥܢܝܕ̈ܐ؟ ܐܢ ܓܫܩܚ ܓܘ ܟܬܒܐ ܕܚܘܕܪܐ، ܦܐܬܐ ܕܬܘ ܩܘܦ ܛܐ، ܥܘܢܝܬܐ ܒܐܡܪܐ ܝܠܗ: ܗܐ ܕܡܝܟܐ ܝܢܐ ܥܠ ܣܒܪܘܟ ܟܠܝܗܝ ܥܢܝܕ̈ܐ، ܕܓܘ ܩܝܡܬܘܟ ܫܒܝܚܬܐ ܒܚܩܪܐ ܡܩܝܡܬ ܠܗܘܢ. ܡܢ ܕܐܗܐ ܒܝܠܦܚ، ܥܪܘܒܬܐ ܐܚܪܝܬܐ ܕܕܢܚܐ ܝܠܗ ܥܪܘܒܬܐ ܕܥܢܝܕ̈ܐ، ܩܕ ܡܫܘܬܦܝ ܐܢܝ ܕܫܟܝܒܐ ܝܢܐ، ܕܡܝܟܐ ܝܢܐ ܥܠ ܗܝܒܝ ܕܩܝܡܬܐ، ܥܡ ܕܐܢܝ ܚܝ̈ܐ ܓܘ ܨܠܘܬܐ ܕܨܘܡܐ، ܩܕ ܡܙܝܚܝ ܐܘܦ ܐܢܝ ܓܘ ܩܝܡܬܐ ܓܘܢܝܬܐ ܕܟܠܝܗܝ ܐܢܝ ܕܕܡܝܟܐ ܝܢܐ. ܓܘ ܟܪܘܙܘܬܐ ܕܡܘܬܒܐ ܒܐܡܪܐ ܝܠܗ: ܡܫܝܚܐ ܥܒܕ ܠܗ ܠܐܗܐ ܕܟܪܐ ܕܥܢܝܕ̈ܐ ܩܐ ܟܠܝܗܝ ܬܓܡ̈ܐ ܘܛܟܣ̈ܐ ܘܡܘܫܚܬܐ، ܘܡܘܬܒ ܠܗ ܕܦܐܫ ܕܟܝܪܐ ܟܠ ܫܢܬܐ ܠܕܟܪܐ ܕܐܝܩܪܐ ܕܐܢܝ ܕܢܣܒ ܠܗܘܢ ܠܪ̈ܙܐ ܡܚܝܢ̈ܐ. ܘܡܢ ܒܬܪ ܪܙܐ، ܥܕܬ ܝܗܘܐ ܡܘܚܒ̈ܝ، ܒܐܗܐ ܝܘܡܐ ܕܥܢܝܕ̈ܐ، ܟܗܢ̈ܐ ܘܟܠܝܗܝ ܡܫܡܫܢ̈ܐ ܥܡ ܒܢܘܢ̈ܐ ܕܥܕܬܐ ܟܐ ܐܣܩܝ ܠܒܝܬ ܩܒܪ̈ܘܬܐ ܥܡ ܡܗܘܡܢ̈ܐ ܠܕܪܝܐ ܒܣܡܐ، ܘܬܡܐ ܟܐ ܡܩܪܒܝ ܡܕܪܫܐ ܥܠ ܟܠܝܗܝ ܕܫܟܝܒܐ ܝܢܐ. ܐܢܐ ܟܐ ܬܟܪܢ ܒܥܕܢܐ ܕܗܘܝܬܝ ܥܡ ܡܢܚܐ ܕܡܩܠܣܐ ܩܫܝܫܐ ܝܘܢܢ، ܕܩܫܝܫܐ ܝܘܐܝܠ، ܐܝܡܪ ܗܘܐ ܐܝܟ ܡܨܦܝܢܘܬܐ، ܝܠܗ ܡܗܕܪܬܐ ܩܐ ܩܝܡܬܐ ܕܡܪܢ، ܩܕ ܟܠ ܫܢܬܐ ܥܢܝܕ̈ܐ ܕܡܫܢܝ ܡܫܘܬܦܝ ܓܘ ܩܝܡܬܐ. ܒܘܬ ܕܐܗܐ ܟܐ ܦܠܛܝ ܡܢ ܒܬܪ ܪܙܐ ܠܒܝܬ ܩܒܪ̈ܘܬܐ ܠܡܬܢܬܘܢܝܗܝ ܘܠܐܡܪܐ ܡܕܪܫܐ. ܩܡܘܕܝ ܥܕܬܐ ܡܘܪܝܙ ܠܗ ܕܘܟܪܢܐ ܕܥܢܝܕ̈ܐ ܗܘܐ ܒܫܒܘܥܐ ܐܚܪܝܐ، ܝܢ ܒܝܘܡܐ ܕܥܪܘܒܬܐ ܕܡܢ ܩܕܡ ܨܘܡܐ ܪܒܐ؟ ܥܕܬܐ ܒܐܗܐ ܝܘܡܐ ܟܐ ܬܟܪܐ ܠܗܘܢ ܟܠܝܗܝ ܥܢܝܕ̈ܐ، ܘܟܐ ܛܠܒܐ ܡܢ ܡܪܗ ܝܫܘܥ ܡܫܝܚܐ ܩܕ ܬܟܪ ܠܗܘܢ ܓܘ ܩܝܡܬܗ ܥܡ ܟܠܝܗܝ ܕܐܢܝ ܕܒܣܦܪܐ ܝܗܘܘ ܓܘ ܥܬܝܩܬܐ. ܩܕ ܐܘܦ ܐܢܝ ܕܡܫܢܘܝܐ ܝܢܐ ܓܘ ܙܒܢܐ ܕܫܦܩܬ، ܫܘܬܦܝ ܓܘ ܩܝܡܬܐ ܘܥܒܪܝ ܠܡܕܝܢܬܐ ܩܕܝܫܬܐ ܐܘܪܫܠܡ ܥܠܝܬܐ، ܡܢ ܒܬܪ ܡܘܬܗ ܘܩܝܡܬܗ. ܘܕܐܟܝ ܕܐܢܝ ܕܓܘ ܥܬܝܩܬܐ ܦܨܚ ܠܗܘܢ ܕܒܗܪܐ ܕܩܝܡܬܐ ܙܪܩ ܠܗ ܥܠܝܗܝ، ܗܕܟܐ ܐܘܦ ܐܢܝ ܕܓܘ ܚܕܬܐ ܫܘܬܦܝ ܥܡ ܕܐܢܝ ܕܥܬܝܩܬܐ ܓܘ ܒܗܪܐ ܕܩܝܡܬܐ. ܒܘܬ ܕܐܗܐ ܥܕܬܐ ܡܘܪܝܙ ܠܗ ܠܐܗܐ ܕܘܟܪܢܐ ܕܥܢܝܕܐ ܕܗܘܐ ܡܢ ܩܕܡ ܝܘܡܐ ܕܩܝܡܬܐ ܚܩܝܪܬܐ ܘܩܕܝܫܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܝܢ.